Hello guys. ଗାଡ଼ି ଚାବି କାହିଁ? ଗାଡ଼ିରେ ଅଛେ। ଦେଖ ତ ଯା, ଗାଡ଼ିରେ ଅଛେ କି? ଗୁଡ୍ ମର୍ଣ୍ଣିଂ ଆଉ ସବକେ ଜୁହାର। ତ I Hope କି ତମେ ସବେ ବଢ଼ିଆ ଥିବ, ମୁଇଁ ବି ବଢ଼ିଆ ଅଛେ, ସବୁ ଟକାଟକ। ତ ଆମେ ଯାଉଛୁ ନଏଦ୍ ଗାଧି, ଆମେ ଯାଉଛୁ ନଏଦ୍ ଗାଧି। ତ ଇଆଡ଼େ ମୋର୍ ଦିଦି ଲୁକି ଲୁକି ଶୁନୁଛେ, ଦେଖ, ହୁଲକି ହୁଲକି ଦେଖୁଛେ। ତ ଆଜ୍ ଆମେ ଯାଉଛୁ ନଏଦ୍ ଗାଧି, କାଏଁ କି ଘରେ ଗାଧି ଗାଧି କି ମୋକେ ବି ଟିକେ ଅନସା ଲାଗିଗଲା, ଆଉ ଟିକେ ଘରେ ଗାଧିଲେ ଆଜକାଲ ଥଣ୍ଡା ଦିନ ଆସିଗଲା ନା, ୱିଣ୍ଟର is coming. ତ ନଏଦ୍ରେ ଗାଧମା ଟିକେ, ଆଉ ମତେ କଣ୍ଟେଣ୍ଟ ବି ମିଲିଯିବା, ଆଉ ତମକେ ଭିଡ଼ିଓରେ ବି ଦେଖେଇଦେବି, ହେଲା। ତ ଆମର୍ ଗାଁ ପାଖେ ଗୁଟେ ଛୋଟ ନାଲା ଅଛେ, ତ ସେଇ ନାଲାରେ ଗାଧମା, ଆଉ ତମକେ ଦେଖାବି ଭିଡ଼ିଓ। ଆଉ ମୋର୍ ଫୋନ୍ ୱାଟର ପ୍ରୁଫ୍ ଆଏ, ତ ଆଜ୍ ଟିକେ ଟେଷ୍ଟ ବି କର୍ମା ୱାଟର ପ୍ରୁଫ୍। ତ ଚଲୋ ଭିଡ଼ିଓକେ ଷ୍ଟାର୍ଟ କର୍ମା, let's go. ଆମେ ସାବୁନ ତେଲ ସବୁ ଧରନୁ, ଏଇଟା ମୋର୍ ଛୋଟ ଭାଇ ଗୁଟେ, ସାଙ୍ଗେ ଯାଉଛେ ଦୁଇ ଜଣ। କାଁ ଚାଲୁଛି ରାସଲୀଲା? ତେଲ ସରିଗଲା କାଁ? ତ ଚାଲୋ, ଚାଲୋ, ଆମର୍ ସାଙ୍ଗେ ଚାଲୋ। ନାଇଁ ଚିପ, ନାଇଁ ଚିପ, ବେଶୀ ନାଇଁ ଚିପ। ନାଇଁ ଚିପ, ନାଇଁ ଚିପ, ବେଶୀ ନାଇଁ ଚିପ। ବେଶୀ ଚିପା ଚୁପି କଲେ ଲେମ୍ବୁ ଲାଗେ ପିତା ରେ, ଲେମ୍ବୁ ଲାଗେ ପିତା। ବେଶୀ ଲୋକ୍ ହେଇଗଲେ ନାଇଁ ମରେ ମୂଷା ମା, ନାଇଁ ମରେ ଗୋ ମୂଷା। କୁନ୍ଦ୍ରୁ ଲେଖେ ଦେଖ ଯୌବନ, ରଜୋ ରଜୋ ହେସି ମନ। ପହଞ୍ଚି ଗନୁ ଆମର ନାଲା, ଇଆଡ଼େ ଅଛେ ଦେଖାଯାଉଥିବା। ଛୋଟ ନାଲା ଅଛେ, ବେଶୀ ବଡ଼ ନିନ। ତ ଆସ, ତମକେ ନେଇକି ଯିବି, ଦେଖାବି, ହେଲା। ଠିକ୍ ନୁହେଁ, ଠିକ୍ ନୁହେଁ ରେ। ଇଟା ଇଞ୍ଜୁରିୟସ୍ ଟୁ ହେଲ୍ଥ। ଇଟା ଇଞ୍ଜୁରିୟସ୍ ଟୁ ହେଲ୍ଥ। ମାରେ ଇଞ୍ଜୁରିୟସ୍ ଟୁ ହେଲ୍ଥ, ବୁଝଲୁ? ଏଠି ରଖମା ମୋର୍ ସାମାନ। ତ ଦେଖ ଗାଇସ୍, ଆମର ନାଲା ଦେଖ, କେତେ ବଢ଼ିଆ ନାଲା। ଦେଖି ପାରୁଥିବ, ବହୁତ ହି ସୁନ୍ଦର ନାଲା ଅଛେ। ଆର୍ ଏଠାରୁ ପାନି ଫିଲ୍ଟର ହେଉଥାଏ, ନି ଭାବବ କି ଏଟା ଗୁନ୍ଧଲା ପାଏନ୍ ଆଏ କହିକି। ଇଏ ଗମଛା ଫମଛା ପିନ୍ଧିକି ରେଡି ହେଇଗଲା। ତ ମୁଇଁ ବି ରେଡି ହେଇଯାଏ, ମୁଇଁ ବି ପ୍ୟାଣ୍ଟ ଫ୍ୟାଣ୍ଟ ଖୋଲି ଦିଏ, ଏକାଥରେ ଫିର୍ ଗାଧମାର ଭିଡ଼ିଓ ଦେଖାବି, ହେଲା। ଗାଧୁ ଯା, ମୁଇଁ ଆଡ଼ୁ ଯାଉଛି। ଥଣ୍ଡା ପାନି ରେ। ବହୁତ ଥଣ୍ଡା ପାନି ରେ। ବହୁତ ଥଣ୍ଡା ପାଏନ୍ ଅଛେ ଗାଇସ୍, ପୁରା ଖତରା ଥଣ୍ଡା। ନଦୀର ପାଏନ୍ ତ ଜାଣିଥିବ, ବହୁତ ଥଣ୍ଡା ଥାଏ। ଗାଧେ କି ନି ଗାଧେ? ନି ଗାଧେ ମୁଇଁ ବାକ୍। ଟିକେ ଯଦି ଖରା ତାପି ହେଇଯିମା, ତାରପରେ ଗାଧମା। A few moments later. ତ ଆମେ ଖରା ତପି ହେଇଗଲୁ, ଦେଖୁଥିବ ପୁରା ବହୁତ ଖରା ଲାଗୁଛେ, କେନ୍ ପୁରା ତତୁଛେ ମୋର୍ ବଡିଟା। ତ ଥଣ୍ଡା ଥଣ୍ଡା ପାଏନ୍ରେ ଗାଧି ଦେମା, ବହୁତ ମଜା ଲାଗିଯିବା। ଓହୋ, ସୁନ୍ଦର ଲାଗବା। ତୁଇ ତ ଗାଧି ଦେଲୁ ନା ବେ? ଗାଧଲୁ। କେନ୍ତା ଲାଗଲା ତୋକେ? ଥଣ୍ଡା ଲାଗୁଛେ, କମ୍ ଥଣ୍ଡା ଅଛେ, ଗାଧମା ହେଲେ ଆଉ ମସ୍ତ ଲାଗବା। ଥଣ୍ଡା କେତେ ଅଛେ? କି କେତେ? ହଁ, ସେ ଗାଧିକି ସାଫ ହେଇଯିବା। ତ ଆସ ଗାଧମା ଆମେ, ଦେଖାବି ତମକେ ୱାଟର ପ୍ରୁଫ୍ ଟେଷ୍ଟ, ପାଏନ୍ ଭିତରେ କେନ୍ତା ଆସୁଛେ ଫୁଟେଜ୍ ପୁରା ଦେଖାବି, ହେଲା। ଆଜ୍ ପାଏନ୍ କେବେ ନି ଡୁବେଇ, ଆଜ୍ ଏଟା ଫାର୍ଷ୍ଟ ଟାଇମ୍ ଡୁବଉଛେ, ୱାଟର ପ୍ରୁଫ୍ ଫୋନ୍ ଆଏ ତ କେବେ ଟେଷ୍ଟ ନି କରି, ତ ଆମେ ଟେଷ୍ଟ କରିକି ଦେଖମା, ଆଉ ତମକେ ପାଏନ୍ ଭିତରେ ସିନ୍ ବି ଦେଖାବି। ତ ଚାଲ ଆସ ଗାଧମା। ଓହୋ, ବହୁତ ଥଣ୍ଡା ବେ, ଚାଏଁ କରୁଛେ ପାଏନ୍ ତ। ରୋ ଭାଇ, ନି ଶିଖାବେ ଗାଧା କରି ତ। ଆଉ ଦେଖ ମାନେ, ତୁଇ ଆଗେ ଯା ଆଗେ। ରୋ, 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 ଆସବୁ। ଭିତରେ ଏନ୍ତା ପୁରା ସାମନେ ସଟି ଯିବି ମୋବାଇଲ ରଖିରେ, ଏନ୍ତା ହାତ ଦେଖେଇବି, କରିବି। ଦାଁତ ଦେଖାବୁ ଲାଗି ଯିବ ଟିକେ। ପୁରା ଗମଛା ପିନ୍ଧିକି ଦେବି। ପୁରା ପାନି ଭିତରେ କେମିତି ଫିଲ୍ମରେ କନ ନା ହସନ୍ ପୁରା ଦିଲା କରି। ଠିକ ଅଛେ, ର। ଏଇଠି ଆସବୁ ନା ପାଖେ। ମତେ ମନଟା ମୋର୍ ଟୁକ୍ ଟୁକାସି, ଲୁହୁଂ ଟୁପୁର୍ ହେଉଥିସି, ଆଇବୁ ବୋଲି କାଇଁ ସତେ, ମୋର୍ ଫୁଲରେ ଆଇବୁ ବୋଲି କାଇଁ ସତେ। ବେଶୀ ଘିଚା ଟନା କଲେ ହେଇଯିବୁ ଅଥା ରେ, ହେଇଯିବୁ ଅଥା। ରାଣୀ ଅତି ମଧୁର ହେଇଗଲେ। ବହୁତ ଥଣ୍ଡା ଲାଗୁଛେ ଗାଇସ୍। ଗାଧି ଗନୁ। ସାବୁନ ଫାବୁନ ଲଗାମା, ଚલો ବାହାରମା। ବହୁତ ଥଣ୍ଡା ଲାଗୁଛେ। ଯଦି ଭଲ୍ ଲାଗଲା ହେଲେ ଲାଇକ୍ କରବ ଆର୍ କେନ୍ତା ଲାଗଲା କମେଣ୍ଟରେ ଜରୁର ବତାବ ହେଲା। ଆଉ ଏଛେନ୍ ମୋର୍ ଭଏସ୍ ବି ତମକେ କେନ୍ତା ଶୁଣାଉଛେ ସେଟା ତ ମୁଇଁ ଜାନି ନି ପାରବାର୍, କାହେକି ପାଏନ୍ରେ ଡୁବେଇଥିଲି। ତ ବତାବ କେନ୍ତା ଲାଗଲା ଭିଡ଼ିଓଟା ହେଲା। ତ ଆଜ୍ ଲାଗି ଏତ୍କି, ଜଲ୍ଦି ମିଲମା ନେକ୍ସଟ ଭିଡ଼ିଓରେ। ତ ବାଏ ବାଏ।